ཡ་ཇུ་ལེ། ཏེ་ནེ་དེ་རིང་ང་ཞ་མདོ་འཛིན་ཕོ་བྲང་སྐུལ་ཟངས་དཀར་ལ་ཡོངས་ཏེ་ཏེ་ནེ་Adolescent Reproductive and Sexual Health, Menstrual Health and Hygiene ནང་STI ཀ་ཏེ་ནེ་སྒྲིག་རིམ་ཞིག་ཅོས་པིན། ཀ་བོ་ཁེ་ཏེ་རང་ཆོས་སྐུལ་ཚོགས་པ་ཟངས་དཀར། ཏེ་ནེ་ང་ཏང་UT ལ་དྭགས་ཀྱི་ཌའི་རེག་ཊར་ཧེལཐ་ཌོག་ཊར་འཕྲིན་ལས་ལེ། ཏེ་ནེ་ཡང་བད་ལཱབ་ཕའུན་ཌེ་ཤན་ཚང་ཀ་ཟུང་འབྲེལ་ལ་ཅོས་ཏེ་ཨིན་པིན། ཏེ་ནེ་འི་སྒྲིག་རིམ་བོ་བདེན་པ་མ་ཧྲན་ཏེ་ཐར་ཁེལ་པོ་ལུས། ཏེ་ནེ་བདེན་པ་ཕྲུ་གུ་གུན་ལ་ཏེ་ཏུས་སི་དགོས་དོམ་བོ་ཁག་ཅན་ཚོར་ཏེ་ཏེ་ནེ་ཕྲུ་གུ་ནེ་ཉན་ན་ཅིག་དྲི་བ་མ་མང་པོ་ཞིག་དྲིས་མཛད། ཏེ་ནེ་བདེན་པ་ང་སྙིང་ཐག་པ་ནེ་ཚང་མ་ལ་ཐུགས་རྗེ་ཆེ་ཞུ་ཅེས་རག། ཏེ་ནེ་འི་སྒྲིག་རིམ་བོ་མ་ཧྲན་ཏེ་ཐར་ཁེལ་པོ་ལུས། ཏེ་ནེ་ཡང་ང་ཏང་བདེན་པ་འི་ཙོགས་ད་རུང་གཞོན་ནུ་གུན་ལ་ཅི་ཞུ་ན་ང་ཏང་དག་ས་ཌྲག་སི་སྐལ་ལ་མ་མང་པོ་ཞིག་འདུག་ག་ལེ། ཏེ་ནེ་ང་ཏང་STI, sexually transmitted infection མ་མང་པོ་ཞིག་འདུག། ཡ་ཕྲུ་གུན་ཏེ་ནེ་སྤྱོད་ལམ་ངན་པའི་ནང་ཞུགས་ཏོག་ཟེར་ཁན་ཙོགས་སེ་ཏེ་ནེ་སྤེ་ར་ཟེར་རྒྱུ་མ་མང་པོ་ཞིག་ཡོང་འདུག། ཏེ་ཞུ་ན་ཉམ་པོ་ཕྲུ་གུན་ལ་ཏུས་སི་ཀ་འི་ཙོགས་སེ་ལམ་སྟན་ནི་སྒྲིག་རིམ་བོ་མ་ཧྲན་ཏེ་ཁག་ཅན་འདུག་སམ་མ་རག། ཏེ་ནེ་ཡང་བདེན་པ་དེ་རིང་སྒྲིག་རིམ་བོ་དོན་དང་ལྡན་པ་ཞིག་ལུས། ཚང་མ་ལ་ཐུགས་རྗེ་ཆེ་ཞུ་ལེ། ཇུ་ལེ། བཀྲ་ཤིས་བདེ་ལེགས། ཏེ་ནེ་ང་ཏང་ལ་དྭགས་ཊྲི་བིའུན་ཀ་ལན་ལེ་སྙིང་ཐག་པ་ནེ་ཐུགས་རྗེ་ཆེ། དེ་རིང་ངའི་ཀ་ཏེ་ནེ་ང་ཏང་ཀབ་རེཇ་ཞི་ཕི་ཡ་ཏེ་ནེ་ཉེ་རང་ཀ་རུའི་ནང་སྐྱོད་ད་མཛད་ཅེས་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཟངས་དཀར་རེ་ཏེ་ནེ་ང་ཏང་མིག་གྱུར་ཏེ་ཉེ་རང་སྐྱོད་ཅེས་ལ་ཐུགས་རྗེ་ཆེ། ཏེ་ནེ་དེ་རིང་ཀ་ཟུག་ག་ང་ཏང་ཟངས་དཀར་ཆོས་སྐུལ་ཚོགས་པའི་ཏེ་ནེ་གྲ་སྒྲིག་ཞུས་ཁན་ནང་བཞིན་ལ་ཏེ་ནེ་ང་ཏང་UT ལ་དྭགས་ཀྱི་ཏེ་ནེ་ཌའི་རེག་ཊར་ཧེལཐ་སར་ཝིས་ཏེ་ནེ་ཀ་པདྨ་འཕྲིན་ལས་ལེ་ཏེ་ནེ་ནང་བཞིན་ལ་ཏེ་ནེ་ང་ཏང་ཟངས་དཀར་ཆོས་སྐུལ་ཚོགས་པ་བད་ལཱབ་ཕའུན་ཌེ་ཤན་གསུམ་ཀའི་ཟུང་འབྲེལ་ལ་ཏེ་ནེ་དེ་རིང་ནེ་ཕར་ལ་ཏེ་ནེ་ང་ཏང་ཟངས་དཀར་རི་ནང་ཁུག་ལ་ཏེ་ནེ་སློབ་གྲྭ་ཚང་མའི་ནང་ཁུག་ལ་ཏེ་ནེ་ང་ཏང་ཡུལ་ཆེན་མོ་ཆེན་མོ་ཚང་མའི་ནང་ཁུག་ལ་ཏེ་ནེ་ང་ཏང་འི་ཁམས་བདེ་ལས་འགུལ་བོ་ཏེ་ནེ་འགྲུལ་ཅེས་ཨིན། ཀའོ་ཁེ་ཏེ་ན་ཏེ་ནེ་ང་ཏང་དང་དེ་རིང་དར་མ་ཕྲུ་གུ་ན་གཞོན་ནུན་ཏེ་ནེ་ལོ་9 ནེ་དང་པ་15 20 ཚག་པའི་ནང་ཁུག་ལ་ཙམ་ཞིག་སྐང་ངལ་བར་དོ་ཁོང་ཆེན་མོ་ཆེ་སྐྱིད་ལ་ཅི་ཞིག་ཏེ་ནེ་ང་ཏང་ཁྲ་ཏེ་ཏེ་ཚང་མ་དང་འབྲེལ་ཏེ་ཏེ་ནེ་བུ་མོ་ནེ་ཏེ་ནེ་ང་ཏང་ཁམས་བདེ་དང་འབྲེལ་ཏེ་ཏེ་ན་ཙོགས་སེ་ཏེ་ནེ་ང་ཏང་དང་དེ་རིང་འདོད་འཇོ་དེ་ཏེ་ནེ་ཁམས་བདེ་དང་འབྲེལ་ཏེ་ཏེ་ཟུག་ཏེ་ནེ་ང་ཏང་ཞོ་ཅི་ཁག་ཅན་མ་མང་པོ་ཞིག་ཀའོ་ཁེ་ཏེ་ན་ང་ཏང་ནད་པོ་མ་ཡོང་ང་ལ་ཏེ་ནེ་ང་ཏང་སྔོན་འགོག་ཀ་ཟུག་ཅོ་ཨིན། པི་རི་ཀོ་ཤན་ཀ་ཟུག་ཅོ་ཨིན་ཧ་ལ། ཏེ་ནེ་ཟེར་མོ་ཞིག་ན་སྨན་ཅིག་ཟ་མ་ཐུབ་པ་སང་ཟེར་སང་ང་ལ་ང་ཏང་ཏེ་ནེ་ཀ་ཟུག་འི་ཚང་མ་ཏེ་ནེ་ཅི་ཟེར་ན་འཕྲོད་བསྟེན་ནི་ཀ་ང་ཏང་ཏེ་ནེ་ནང་བསགས་ས་ལེན་ཏེ་ཚང་མ་དང་འབྲེལ་ཏེ་ཏེ་ནེ་ང་ཏང་ཨེ་ཀ་དེ་རིང་ཁམས་བདེ་ལས་འགུལ་མ་ཁག་ཅན་ཅིག་མདོ་འཛིན་ཕོ་བྲང་སློབ་གྲྭའི་ནང་ཁུག་ལ་ཏེ་ནེ་ང་ཏང་གོ་སྒྲིག་ཞུས་པིན། ཀ་བོའི་ནང་ཁུག་ལ་ཏེ་ནེ་མདོ་འཛིན་ཕོ་བྲང་སློབ་གྲྭའི་ཏེ་ནེ་སློབ་སྤྱི་ཨ་ཅེ་དོན་གྲུབ་སྒྲོལ་མ་ལེ་འགྲོ་ཏེ་ནེ་སློབ་ཕྲུག་ཚང་མ་དགེ་རྒན་ཚང་མས་མ་ཏེ་ནེ་འདོད་པ་རྒྱ་ལ་སྟན་ཏེ་ཏེ་ནེ་ང་ཏང་ཨེ་ཀ་ཏེ་ནེ་ཕྲུ་གུ་ཚང་མ་ཏེ་ནེ་བཞུགས་ས་མཛད། ཀ་བོའི་ནང་ཁུག་ལ་དྲི་བ་དྲིས་ལན་ནང་མ་རྒྱས་པ་སྐྱོད་ཚང་མས་ཏེ་ནེ་ཅི་ཟེར་ཞིན་ད་མ་ཏེ་ནེ་ལུས་ངག་ཡིད་གསུམ་གཅིག་ཅོས་ཏེ་ཚང་མས་ཉན་ན་མཛད་རེ་བ་ཅོ་ནེ་ཀ་ནེ་ང་ཏང་ཚང་མ་ཏེ་ནེ་ཕན་ཐོགས་མ་རྒྱ་ཆེན་མོ་ཐོབ་པའི་འགྲོ། ཉམ་པོ་ཉམ་པོ་ཁེ་ཏེ་ན་ཏེ་ནེ་ང་ཏང་ང་ཨ་ཅེ་བསྟན་འཛིན་སྒྲོལ་མ་ལེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཀ་ཟུག་ཏེ་ནེ་ང་ཞི་ཞུ་བ་ཕུལ་ཁན་ནང་བཞིན་ལ་ཨ་ཅེ་བསྟན་འཛིན་སྒྲོལ་མ་ཏེ་ནེ་ང་ཏང་ལ་དྭགས་ལུང་གི་ནང་ཁུག་ལ་ཁམས་བདེ་དང་འབྲེལ་ཏེ་འི་ཏེ་ནེ་ང་ཏང་འི་ཞོ་ཞུ་ནང་འབྲེལ་ཏེ་ཊོ་པིག་ནང་འབྲེལ་ཏེ་ཨ་ཅེ་ལེ་མ་ཏེ་ནེ་དུས་རྒྱུན་ཏེ་ནེ་བསླབ་བྱ་མ་མང་པོ་ཞིག་ང་ཏང་ཏེ་ནེ་ས་ལེན་བཞུགས་ས་ནོག། ཨ་ཅེ་ལེ་ཏེ་ནེ་དག་ས་ང་ཏང་SNM ཧོས་པི་ཊལ་ལེ་ཁེ་ཏེ་ན་ང་ཏང་ICT སི་ཏེ་ནེ་ཀོན་སེ་ལར་བཞུགས་སེ་ནོག། ཏེ་སོང་པ་སང་ན་ང་ཏང་དག་ས་ལེ་ཏེ་ནེ་ཧོས་པི་ཊལ་ཨིན་འགྲོ་ཀར་གིལ་ཧོས་པི་ཊལ་ལོ་ནེ་ཏེ་ནེ་ང་ཏང་ཌ་ཊ་མང་པོ་ཞིག་ཏེ་ཟུག་ཞིག་རྒྱུ་ཆ་རུ་ཀ་བོ་ཁེ་ཏེ་ན་ང་ཏང་མ་ལཱསྚ་སི་ཊེཇ་ཞིག་ག་ཡོད་ཙོགས་སེ་ཏེ་ནེ་ང་ཏང་ཀེས་གུན་ལེབས་ཏེ་ཏེ་ནེ་སྨན་བཅོས་ཏེ་ཕི་ཡ་ལེབ་ཁན་ཀ་བོའི་བཞག་སྟེ་ང་ཏང་ཏེ་ནེ་མ་ཐབས་ཡང་རྒྱ་ལ་ཞིག་མང་པོ་ཞིག་མ་ནེ་མེད་ཁན་ཧ་ལ། ཏེ་སོང་པ་སང་ན་ང་ཏང་ཚང་མ་དེ་རིང་ནེ་ཕར་ལ་ང་ཞ་ཀ་ཟུག་སློབ་གྲྭ་ཞིག་ལ་ཆ་ཡོད་འགྲོ་ཡུལ་ཞིག་ལ་ང་ཞི་ཞུ་བ་ཕུལ་ལེ་འགྲོ་དགོས་པ་མོ་དམ་ཏེ་ནེ་མེམ་བར་ཏེ་ནེ་ཨ་མ་ཚོགས་པ་ཏེ་ནེ་སློབ་གྲྭའི་སློབ་སྤྱི་སློབ་ཕྲུག་སུ་ཚང་མ་ཨེ་ཀ་ན་གཞོན་ཚང་མ་དམིགས་བསལ་དུ་ཏེ་ནེ་ང་ཏང་ཐུགས་བཟོ་ཤེས་པོ་མང་སང་ཏེ་ནེ་ང་ཏང་དེ་རིང་འི་སྒྲིག་རིམ་མུན་རྒྱུ་ཏེ་རྒྱུ་སྐྱོད་དུག་ག་ལ། ཏེ་སོང་པ་ཡང་སྐྱར་ཏེ་ནེ་ངའི་རེ་བ་ཅོ་ཨིན་ཟངས་དཀར་ལུང་པ་ཁེ་ཏེ་ན་ང་ཏང་ཨེ་ཀ་ནེ་ཁམས་བདེ་ཐོག་ནེ་ཏེ་ནེ་མ་བཟང་པོ་ཏེ་ནེ་ང་ཏང་ཅི་ཟེར་ཞིན་ད་ཁམས་བདེ་ཐོག་ནེ་འགྲོ་ཁོར་ཡུག་ཐོག་ནེ་འགྲོ་ཏེ་ཚང་མ་དང་འབྲེལ་ཏེ་མ་བཟང་པོ་ཏེ་ནེ་ང་ཏང་འགྱུར་བ་ཐེབས་ཅེས་སི་ཏེ་ནེ་རེ་བ་ཞུ་ཨིན། ཚང་མ་ལ་ཡང་སྐྱར་ཐུགས་རྗེ་ཆེ། བཀའ་དྲིན་ཆེ། སྐུ་ཚེ་རིང་། ཇུ་ལེ་ཇུ། ཇུ་ལེ་ཧ་ལན་ལེ། ཏེ་ནེ་དེ་རིང་ང་ཞི་མདོ་འཛིན་ཕོ་བྲང་སློབ་གྲྭའི་ནང་ལ་ཏེ་ནེ་ཁམས་བདེ་ནང་འབྲེལ་ཏེ་ཏེ་ནེ་ལས་འགུལ་ཞིག་ཨེ་ཀ་ཅོས་པིན། ཏེ་ནེ་འི་ལས་འགུལ་བོ་ཁེ་ཏེ་ནང་ལ་ཟངས་དཀར་ཆོས་སྐུལ་ཚོགས་པ་ནང་ཏེ་ནེ་ཌའི་རེག་ཊར་ཧེལཐ་UT ལ་དྭགས་ཏེ་ནེ་ཌོག་ཊར་འཕྲིན་ལས་སྐུ་མདུན་ནང་ཏེ་ནེ་མེམ་བསྟན་འཛིན་སྒྲོལ་མ་སྐུ་མདུན་ཏེ་ནེ་ཁོང་ཚང་ཀའི་ཏེ་ནེ་ཀོ་ལེ་བོ་རེ་ཤན་ཀ་ཨེ་ཀ་མཛད་དེ་ཨིན་པིན། ཏེ་ནེ་ངའི་འི་སྒྲིག་རིམ་བོ་ཁེ་ཏེ་ན་དེ་རིང་ང་ཞི་སློབ་གྲྭའི་ནང་ལ་མ་ཕན་ཐོགས་ཅན་ཞིག་ཚོར་ཡོད། ཁེ་ཏེ་ན་ང་ཏང་ཁམས་བདེ་དང་འབྲེལ་ཏེ་མ་ཁམས་ཕན་ཐོགས་ཅན་ཞིག་འདུག། ཡོད། ཁེ་ཏེ་ན་ང་ཏང་ཟངས་དཀར་ལ་སློབ་གྲྭ་ཚང་མའི་ནང་ལ་མཛད་དགོས་ཤེས་དང་ཡུལ་ཚང་མའི་ནང་ལ་མཛད་དགོས་ཤེས། འི་སྒྲིག་རིམ་བོའི་ཁ་ནེ་མི་མང་ལ་མ་ཕན་ཐོགས་ཆེན་མོ་ཞིག་འདུག། ཁམས་བདེ་དང་མཉམ་པོ་མཉམ་པོ་ང་ཏང་ཁོར་ཡུག་ཀ་ཟུག་གཙང་མ་ལུས་ཤེས་ཏེ་སྐོར་ལ་མ་ཞིབ་ཞིབ་སབ་སབ་མེམ་ལེ་མོལ་ལ་མཛད། མཛད། ཏེ་ཕི་ལ་ངའི་དང་པོ་ངའི་ཟངས་དཀར་ཆོས་སྐུལ་ཚོགས་པ་ང་ཞི་སློབ་གྲྭ་ནེ་ཏེ་ནེ་འི་ཙོགས་སྒྲིག་རིམ་འགོ་འཛུགས་མཛད་ཅེས་ལ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཡང་མེམ་བསྟན་འཛིན་སྒྲོལ་མ་ལེ་ཡང་ལ་དྭགས་ནེ་སྐྱོད་དེ་ཏེ་ནེ་ང་ཞི་སློབ་གྲྭའི་ནང་སྐྱོད་དེ་ཕྲུ་གུ་གུན་ལ་འི་ཙོགས་བསླབ་བྱ་སལ་ཅེས་པོ་ལ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཐུགས་རྗེ་ཆེ་ཇུ་ལེ།